ຂ່າວທີ່ກຳລັງເປັນກະແສຮືຮາຢູ່ໃນສື່ສັງຄົມອອນລາຍຂອງລາວໃນປັດຈຸບັນ ກໍຄົງເປັນການຄົ້ນພົບວັດຖຸບູຮານຄັ້ງໃຫຍ່, ເຊິ່ງເປັນການຄົ້ນພົບພະພຸດທະຮູບເຖິງ 100 ກວ່າອົງຢູ່ໃນຈຸດດຽວກັນ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຫົວຂໍ້ຂ່າວທີ່ຂ້າພະເຈົ້າຢາກຈະເກັບເອົາມານຳສະເໜີໃນມື້ນີ້ ກໍຈະເວົ້າເຖິງຂ່າວທີ່ມີການຄົ້ນພົບວັດຖຸບູຮານຄັ້ງໃຫຍ່, ເຊິ່ງເປັນການຄົ້ນພົບພະພຸດທະຮູບເຖິງ 100 ກວ່າອົງຢູ່ໃນຈຸດດຽວກັນ. ເຊິ່ງວ່າຂ່າວນີ້ກໍໄດ້ສ້າງກະແສຮືຮາຢູ່ໃນສື່ສັງຄົມອອນລາຍຂອງລາວໃນປັດຈຸບັນ, ເພາະວ່າມັນເປັນການຄົ້ນພົບຄັ້ງໃຫຍ່ ແລະ ເນື້ອໃນຂອງຂ່າວ ຂ້າພະເຈົ້າໄດ້ມາຈາກເຟສບຸກທີ່ມີຊື່ວ່າ ບ່າວສາຍເມືອງໂຂງ ທີ່ເຂົາເຈົ້າໄດ້ລົງເອົາໄວ້. ຫຼັງຈາກທີ່ບ່າວສາຍໄດ້ໂພສລົງໃນສື່ໂຊຊຽວ, ແນ່ນອນ ເພຈໃຫຍ່ໆຂອງລາວ ບໍ່ວ່າຈະເປັນເພຈລາວຢູສເຣດິໂອ ເປັນເພຈໃຫຍ່ໆຕ່າງໆ ເຂົາເຈົ້າກໍໄດ້ນຳສະເໜີຂ່າວນີ້ເຊັ່ນກັນ, ເພາະວ່າມັນເປັນຂ່າວໃຫຍ່ທ່ານຜູ້ຊົມ. ເຊິ່ງບ່າວສາຍໄດ້ຂຽນເອົາໄວ້ແນວນີ້ ກໍຄືວ່າໃນວັນທີ 11 ມັງກອນ 2026 ທີ່ຜ່ານມາ, ປະຊາຊົນຢູ່ບ້ານເວີນຂາວ ເມືອງໂຂງ ແຂວງຈຳປາສັກ ໄດ້ຂຸດພົບພະພຸດທະຮູບບູຮານທີ່ຖືກຝັງໄວ້ໃຕ້ດິນບໍລິເວນຂ້າງເຮືອນຂອງປະຊາຊົນ. ຈາກການກວດນັບເບື້ອງຕົ້ນ ພົບວ່າມີພະພຸດທະຮູບທັງໝົດຈຳນວນ 105 ອົງ ທ່ານຜູ້ຊົມເນາະ, ກໍຖືວ່າເປັນຈຳນວນທີ່ຫຼາຍ. ຫຼັງຈາກທີ່ບ່າວສາຍນີ້ນະ ໄດ້ມີການຖ່າຍລົງເຟສໄປໃນວັນທີ 11 ເວລາປະມານ 6 ຫາ 7 ໂມງແລງທີ່ຜ່ານມາເນາະ, ເຊິ່ງວ່າກໍໄດ້ຮັບຄວາມສົນໃຈຈາກສັງຄົມເປັນຈຳນວນຫຼາຍ, ເພາະວ່າໂພສຂອງບ່າວສາຍທີ່ເປັນຮູບພາບນີ້ນະເນາະ ມີຄົນກົດໄລເຖິງ 1000 ໄລ ທ່ານຜູ້ຊົມເນາະ, ມີຍອດໄລ 1000 ໄລ, ມີຍອດແຊ 227 ແຊ ແລະ ໂພສທີ່ເປັນວິດີໂອມີຍອດໄລເຖິງ 3800 ໄລ ແລະ ມີຍອດຄອມເມັນເຖິງ 509 ຄອມເມັນ, ມີຍອດແຊ 530 ແຊເນາະ. ອັນນີ້ກໍຖືວ່າເປັນຂ່າວທີ່ໜ້າສົນໃຈ ແລະ ກໍຖືວ່າມີຄຸນຄ່າທາງດ້ານຈິດໃຈສູງສຳລັບຄົນລາວ. ເຊິ່ງວ່າການຄົ້ນພົບພະພຸດທະຮູບເຖິງ 105 ອົງຢູ່ໃນຈຸດດຽວກັນນີ້ ມັນກໍບົ່ງບອກວ່າບໍລິເວນນັ້ນອາດເຄີຍເປັນວັດວາອາຮາມ ຫຼືວ່າເປັນສະຖານທີ່ສັກສິດໃນອະດີດ, ເພາະວ່າມັນເປັນຫຼັກຖານທາງບູຮານຄະດີທີ່ສຳຄັນ, ເຊິ່ງສາມາດສະທ້ອນເຖິງຄວາມຈະເລີນຮຸ່ງເຮືອງຂອງພະພຸດທະສາສະໜາໃນເຂດເມືອງໂຂງ. ເຊິ່ງຂ່າວນີ້ກໍໄດ້ສ້າງຄວາມປີຕິຍິນດີໃຫ້ກັບຊາວພຸດ, ເພາະວ່າການຄົ້ນພົບພະພຸດທະຮູບເຖິງ 105 ອົງນີ້ ຖືວ່າເປັນການຄົ້ນພົບຄັ້ງໃຫຍ່, ເຊິ່ງມັກຖືກເຊື່ອມໂຍງກັບເລື່ອງຄວາມເປັນສິລິມົງຄົນຂອງບ້ານເມືອງ. ການຄົ້ນພົບໃນຄັ້ງນີ້ ທ່ານຜູ້ຊົມ, ແນ່ນອນກໍຕ້ອງລໍຖ້າໃຫ້ຊ່ຽວຊານຈາກກົມມໍລະດົກ ຫຼືວ່າພະແນກຖະແຫຼງຂ່າວວັດທະນະທຳ ແລະ ທ່ອງທ່ຽວເຂົ້າໄປກວດສອບອາຍຸວັດຖຸທີ່ໃຊ້ສ້າງ ເຊັ່ນ ທອງ, ສຳລິດ ຫຼື ຊືນ ແລະ ໄປເບິ່ງອີກວ່າສິລະປະວັດທະນະທຳຢູ່ໃນຍຸກສະໄໝໃດ. ເຊິ່ງການຖືກຄົ້ນພົບວັດຖຸບູຮານທີ່ມີຄຸນຄ່າສູງ, ການຈັດເກັບຮັກສາໃຫ້ປອດໄພ ກໍຖືວ່າເປັນເລື່ອງທີ່ສຳຄັນທີ່ສຸດ ເພື່ອປົກປ້ອງການສູນຫາຍ ຫຼືວ່າການສວຍໂອກາດຈາກກຸ່ມຄົນບໍ່ຫວັງດີ. ຖ້າຫາກວ່າທ່ານຜູ້ຊົມສັງເກດເບິ່ງຮູບພາບທີ່ຂ້າພະເຈົ້າໄດ້ຂຶ້ນໃຫ້ເບິ່ງໃນຕອນນີ້, ພະພຸດທະຮູບທີ່ຖືກຄົ້ນພົບສ່ວນໃຫຍ່ຢູ່ໃນທ່າຂັດສະມາທິ, ບາງອົງເປັນປາງມານວິໄສ ເພາະວ່າມືເບື້ອງຂວາວາງລົງທີ່ຫົວເຂົ່າ, ເຊິ່ງເປັນປາງນິຍົມຫຼາຍໃນສິລະປະລາວລ້ານຊ້າງ, ທ່ານຜູ້ຊົມ. ແຕ່ທີ່ໜ້າສົນໃຈຄື ພະພຸດທະຮູບຫຼາຍອົງຖານສູງເປັນຊັ້ນໆ, ມີລັກສະນະເປັນຖານຊົງກົມສູງ, ເຊິ່ງອາດບົ່ງບອກລັກສະນະສະເພາະຂອງຊ່າງຝີມືທ້ອງຖິ່ນ ຫຼືວ່າຍຸກສະໄໝນັ້ນໆ. ແລະ ຕາມທີ່ຂ້າພະເຈົ້າເບິ່ງຈາກສີ ແລະ ກໍຮ່ອງຮອຍການຜຸພັງ, ອາດເປັນເນື້ອສຳລິດ ຫຼືວ່າຊືນ, ທ່ານຜູ້ຊົມ, ທີ່ມີການຫຸ້ມຫໍ່ດ້ວຍແຜ່ນໂລຫະບາງໆ ຄ້າຍຄືກັບຄຳ ຫຼືວ່າເງິນ. ເຊິ່ງວ່າໃນບາງອົງນີ້ນະ ເປັນເຕັກນິກການສ້າງພະພຸດທະຮູບໃນສະໄໝບູຮານ ເພື່ອຄວາມສວຍງາມ ແລະ ກໍເພື່ອປະຢັດເນື້ອໂລຫະທີ່ມີລາຄາສູງ. ແຕ່ແນວໃດກໍຕາມ, ການຖືກຄົ້ນພົບໃນຄັ້ງນີ້ ຄວນໃຫ້ຊ່ຽວຊານຈາກກົມມໍລະດົກ ຫຼືວ່າພະແນກຖະແຫຼງຂ່າວວັດທະນະທຳ ແລະ ທ່ອງທ່ຽວ ເຂົ້າໄປກວດສອບຢ່າງລະອຽດ ແລະ ກະຊີ້ແຈງໃຫ້ກັບສັງຄົມໄດ້ຮັບຊາບອີກເທື່ອໜຶ່ງ, ທ່ານຜູ້ຊົມເນາະ. ກໍເວົ້າງ່າຍໆ, ລໍຖ້າການຊີ້ແຈງຢ່າງເປັນທາງການຈາກພາກສ່ວນທີ່ກ່ຽວຂ້ອງ ແລະ ຖ້າຫາກວ່າມີຫຍັງຄືບໜ້າ, ດຽວຂ້າພະເຈົ້າຈະເກັບມາຝາກທ່ານຜູ້ຊົມຕື່ມ. ສຳລັບທ່ານຜູ້ຊົມຄົນໃດທີ່ເບິ່ງຄລິບຂອງຂ້າພະເຈົ້າຢູ່ ຍັງບໍ່ໄດ້ກົດຕິດຕາມຊ່ອງ, ກໍຢ່າລືມໄປກົດເພື່ອເປັນກຳລັງໃຈໃຫ້ຂ້າພະເຈົ້າໄດ້ຜະລິດຄລິບດີໆແບບນີ້ອອກມາເລື້ອຍໆ. ຫຼື ສຳລັບທ່ານຜູ້ຊົມຄົນໃດຢາກຕຳໜິຕິຕຽນຂ້າພະເຈົ້າ, ກໍສາມາດຝາກໄວ້ໄດ້ພາຍໃຕ້ຄອມເມັນຂອງເຮົາ ແລ້ວເຮົາຈະເຂົ້າໄປອ່ານ ແລະ ກໍຕອບແລກປ່ຽນປະສົບການນຳກັນ. ຢ່າລືມສະໜັບສະໜູນກັນດ້ວຍການກົດຕິດຕາມຊ່ອງ. ຂໍຂອບໃຈ. ນາງ ຕົກສະຫວັນ. ພະໄດ້ 115 ອົງເນາະ. ແມ່ນໆ ມີແຕ່ລູກຫຼານອອກຮັບ ລູກຫຼານອອກຮັບ ຜູ້ຂາຍຍັງບໍ່ໄດ້ນັບ. ຢ້ານວ່າຂອງເຂົາໃຫ້ອີ່ພໍ່ອີ່ແມ່ເບິ່ງຢູ່ ເຂົາວ່າ ຈັບໄດ້ແຕ່ວ່າເນາະ ເດີ ໜ້າຕາເດີ 4 ອົງ ຕົວໄດ້ເດີ ນີ້ແຫຼະ ໜັກ ໜັກເບິດຄູ່ອົງ ໜັກເບິດຄູ່ອົງ ການອັນນີ້ແຕ່ເວົ້າວ່ານີ້ໜັກເບິດຄູ່ອົງ. ຕົວນັ້ນບໍ່ຈັກ ຈະຊິເປັນຈັ່ງໃດກໍບໍ່ຈັກເດີພີ່ນ້ອງເດີ ບໍ່ແມ່ນວ່າໃສ່ດອກ. ອໍ ສີ່ອົງນີ້ແຫຼະ ໃຫຍ່ໆ ນີ້ລະສີ່ອົງ ຕົວເຂົາເວົ້າຫັ້ນ ນີ້ຕົວສີ່ອົງຫັ້ນ ນີ້ລະສີ່ອົງ ຕົວວ່າໜັກຫັ້ນ. ຄັນບໍ່ເຊື່ອ ຈັບໂລດເບິດຄູ່ອົງຫັ້ນ. ຂໍຈັບເບິ່ງແດ່ ໂຕໜັກໆ ໂອ້ ໜັກເບິດຄູ່ອົງນີ້. ຂໍຈັບເບິ່ງແດ່ເດີ. ໂອ້ຍ ໃຜຊິຫານເອົາໄປ ໜັກໃດ ຊີເມັນບໍ່ຈັກດອກ. ຈັກເດ້ ຕົວນັ້ນບໍ່ຈັກເດີ ຕົວນັ້ນເດີ. ຄັນຊີເມັນບໍ່ເຫັນ ບໍ່ຈັກເດີ. ອົງນ້ອຍແມ່ນອົງເງິນບໍ່ເນາະ ເປັນເງິນບໍ່. ແລ້ວຈັ່ງຊີ້ເນາະ ລົມນຳຈັ່ງຊີ້ເນາະ ອັນນັ້ນ ຟັງໆ ຊິເວົ້າໃຫ້ຟັງເດີ. ຂ່າວສານທີ່ຫຼາກຫຼາຍ ວິເຄາະຕົງປະເດັນ ອັບເດດໃໝ່ທຸກວັນ ເຊົ້າ ສາຍ ກາງ ວັນ ເຢັນ ເກາະຕິດທຸກເຫດການ ນຳສະເໜີ ໃຫ້ທຸກທ່ານໄດ້ເຫັນ ໂປດກົດຕິດຕາມໄວ້ ຊ່ອງ Talk the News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  Talk Talk the News ນຳສະເໜີໂດຍຄົນລາວ ເຈົ້າຂ່າວຈາກກຸງໃນ ລົງຄລິບກ່ອນໃຜ ເສີບສິ່ງໃໝ່ໆໃຫ້ສະເໝີ ແຫຼ່ງຂ່າວເຊື່ອຖືໄດ້ ເປີດມາເມື່ອໃດກໍໄດ້ເຈີ ອັບລົງທຸກແພລດຟອມ ພິມ Talk the News ແລ້ວທ່ານກໍໄດ້ເຈີ Talk the News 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 Talk Talk the News. ພົບກັນທຸກຊ່ອງທາງ ລົງຄລິບແບບຈຸໃຈ ທີ່ YouTube ກໍດູໄດ້ ທຸກໄວທຸກຍຸກ ທີ່ Facebook ກໍມີຂ່າວທີ່ຫຼາກຫຼາຍ.